ວັນທີ 3 ຂອງການສູ້ຮົບຊາຍແດນໄທກຳພູຊາເປັນໄປຢ່າງດຸເດືອດຄ່ະ ແລະ ວັນນີ້ມີຂ່າວວ່າກຳພູຊາຕຽມງັດໄມ້ເດັດ ໃຊ້ຂີປະນາວຸດຍິງໄລຍະໄກທີ່ຮຽກວ່າ PHL-03 ໄກລເຖິງ 130 ກິໂລເມດ ຖະຫຼົ່ມໄທຄ່ະ. ແລະ ເພຈ Army Military Force ລາຍງານເອົາໄວ້ເມື່ອຊ່ວງເຢັນທີ່ຜ່ານມາວ່າດ່ວນ ກອງບັນຊາການກອງທັບໄທຢືນຢັນເມື່ອເວລາ 16 ນາລິກາ ໄປຕວດເຈີລົດດາວທຽມ ແລະ ລົດອົງປະກອບຂອງຈະຫຼວດຫຼາຍລຳກ້ອງ PHL-03 ເດີນທາງເຂົ້າພື້ນທີ່ໃນພື້ນທີ່ຈັງຫວັດກຳປົງທົມຮຽບຮ້ອຍແລ້ວຄ່ະ. ໂດຍຂີປະນາວຸດ PHL-03 ຂີປະນາວຸດຍິງຖະຫຼົ່ມເປົ້າໝາຍໄລຍະໄກລຈາກຈີນທີ່ກຳພູຊາຕຽມນຳມາໃຊ້ ຖືວ່າເປັນອາວຸດທີ່ມີພະລັງທຳລາຍລ້າງສູງຄ່ະ ແລະ ນອກຈາກນີ້ມັນສາມາດຍິງຈະຫຼວດພ້ອມກັນໄດ້ເຖິງ 12 ລູກ ພາຍໃນເວລາໄມ່ເຖິງ 1 ນາທີນະຄະ. ພໍບອກວ່າຍິງໄລຍະໄກລໄດ້ສູງສຸດເຖິງ 130 ກິໂລເມດ ກໍຕ້ອງມາດູກັນຕໍ່ຄ່ະ ວ່າພື້ນທີ່ທີ່ເຝົ້າລະວັງສູງສຸດ 11 ຈັງຫວັດຂອງປະເທດໄທ ທີ່ຢູ່ໃນລັດສະໝີຈະຫຼວດ PHL-03 ຢູ່ພື້ນທີ່ໄໜບ້າງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ກໍມາພົບພໍ້ກັບຊ່ອງໝໍດອນສາວຕູປີຄືເກົ່າເດີ. ມາມື້ນີ້ກໍມາພໍ້ກັນຢູ່ທີ່ເຮືອນເນາະພີ່ນ້ອງເນາະ ບໍ່ໄດ້ໄປໃສຄືເກົ່າເນາະພີ່ນ້ອງ ຢູ່ເຮືອນລ້ຽງລູກຕາມວິຖີຊີວິດຂອງແມ່ລູກອ່ອນຄືເກົ່າເນາະພີ່ນ້ອງເນາະ. ມາມື້ນີ້ມາພໍ້ກັນໃນເວລາປະມານ 6 ໂມງກວ່າໆເນາະພີ່ນ້ອງ ແລ້ວຕອນນີ້ຢູ່ທີ່ບ້ານຂອງສາວຕຸກນະ ອາກາດກະບໍ່ຄ່ອຍເຢັນປານໃດເນາະພີ່ນ້ອງເນາະ ຢູ່ໄດ້ແບບສະບາຍໆເນາະພີ່ນ້ອງ ບໍ່ຮ້ອນບໍ່ໜາວເນາະພີ່ນ້ອງເນາະ. ແຕ່ວ່າມື້ວານນີ້ມີລົມນິດໜ້ອຍເນາະພີ່ນ້ອງ ແຕ່ບໍ່ຄ່ອຍແຮງປານໃດ ກະອາກາດກະພໍດີຢູ່ແບບ ໄດ້ແບບສະບາຍໆເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກະຈະມາເວົ້າເຖິງຊາຍແດນໄທກຳພູຊາເນາະພີ່ນ້ອງເນາະ ຄືມີທາງ PFC ທາງສະກົນນະຄອນເພິ່ນໄດ້ເມັ້ນມາບອກສາວຕຸກວ່າ ຢາກໃຫ້ສາວຕຸກນະເຮັດຄລິບໃຫ້ກຳລັງໃຈທາງພີ່ໆທະຫານໄທເນາະພີ່ນ້ອງເນາະ. ສາວຕຸກເອງກໍຕ້ອງຂໍຂອບຄຸນທາງ PFC ທາງສະກົນນະຄອນເນາະພີ່ນ້ອງເນາະ ທີ່ໄດ້ຫຍິບຍື່ນໂອກາດດີໆນີ້ມາໃຫ້ກັບສາວຕຸກເນາະພີ່ນ້ອງເນາະ. ມາພີ່ນ້ອງ ຄືແບບວ່າສາວຕຸກເອງກະ ທີ່ຜ່ານມາສາວຕຸກເອງກະຕິດຕາມສະຖານະການລະຫວ່າງໄທກຳພູຊາມາໂດຍຕະຫຼອດເນາະພີ່ນ້ອງເນາະ. ຄືທີ່ຜ່ານມາກະສະຖານະການກະງຽບໆເນາະ ງຽບໆ ບໍ່ມີການຍິງ ບໍ່ມີການຫຍັງເລີຍເນາະພີ່ນ້ອງເນາະ. ແຕ່ວ່າງຽບແຕ່ທາງໄທພີ່ນ້ອງ ແຕ່ວ່າທາງກຳພູຊານະກະຄອຍ ແບບວ່າຄອຍລຸກລ້ຳຢູ່ຕະຫຼອດເວລາ ແລ້ວກະຄອຍສ້າງຄວາມວຸ່ນວາຍໃຫ້ກັບທາງພີ່ໆທະຫານໄທຢູ່ຕະຫຼອດເວລາເນາະພີ່ນ້ອງເນາະ. ໄໜຈະລອບວາງລະເບີດ ໄໜຈະສ້າງຄວາມປັ່ນປ່ວນ ສ້າງຄວາມວຸ່ນວາຍເນາະພີ່ນ້ອງເນາະ. ພະຍາຍາມຢາກເຂົ້າມາສ້າງຄວາມວຸ່ນວາຍຢູ່ທີ່ຊາຍແດນໄທເນາະພີ່ນ້ອງເນາະ. ຄືແບບວ່າຄອຍວາງລະເບີດ ໄໜຈະວາງລະເບີດ ໄໜຈະເຮັດນູ້ນນີ້ນັ້ນເນາະພີ່ນ້ອງເນາະ. ແລ້ວທາງພີ່ທະຫານໄທເພິ່ນກະຄອຍລາດຕະເວນເພື່ອປົກປ້ອງປະເທດຊາດຂອງເພິ່ນເນາະພີ່ນ້ອງເນາະ ຈົນໄປຢຽບກັບລະເບີດຂອງກຳພູຊາເນາະພີ່ນ້ອງເນາະ. ຈັ່ງໃດສາວຕຸກເອງກໍຂໍເປັນກຳລັງໃຈໃຫ້ທາງພີ່ໆທະຫານໄທເນາະພີ່ນ້ອງ ຂໍໃຫ້ທາງພີ່ໆທະຫານໄທນະສູ້ໆເດີເນາະພີ່ນ້ອງເນາະ. ແລ້ວມາພີ່ນ້ອງ ລ່າສຸດກະຄືສະຖານະການກະເລີ່ມຮຸນແຮງຂຶ້ນເນາະພີ່ນ້ອງເນາະ. ທາງກຳພູຊາກະໄດ້ຍິງເຂົ້າມາທາງປະເທດໄທອີກແລ້ວເນາະພີ່ນ້ອງເນາະ. ຄືແບບວ່າຍິງເຂົ້າມາທາງປະເທດໄທກ່ອນອີກແລ້ວພີ່ນ້ອງ. ແລ້ວການຍິງໃນຄັ້ງນີ້ກະຄືຍິງໃສ່ທາງພົນລະເຮືອນຄືເກົ່າຫັ້ນແຫຼະພີ່ນ້ອງ. ໄໜຈະຍິງໃສ່ບ້ານເຮືອນຄົນ ໄໜຈະຍິງໃສ່ຖະໜົນຫົນທາງເນາະພີ່ນ້ອງເນາະ ເຊິ່ງສ້າງຄວາມເສຍຫາຍໃຫ້ກັບທາງປະຊາຊົນໄທຄືເກົ່ານັ້ນແຫຼະພີ່ນ້ອງ. ເຊິ່ງຕອນນີ້ກະທາງປະຊາຊົນໄທທີ່ໄດ້ຮັບຄວາມເດືອດຮ້ອນ ເພິ່ນກະໄດ້ອົບພະຍົບອອກໄປຢູ່ທີ່ສະຖານທີ່ທີ່ປອດໄພແລ້ວເນາະພີ່ນ້ອງເນາະ. ຈັ່ງໃດສາວຕຸກກະຂໍເປັນກຳລັງໃຈໃຫ້ທາງພີ່ໆທະຫານໄທ ແລ້ວກະເປັນກຳລັງໃຈໃຫ້ທາງປະຊາຊົນໄທເນາະພີ່ນ້ອງເນາະ. ຂໍໃຫ້ຢູ່ລອດປອດໄພໝົດທຸກຜູ້ທຸກຄົນເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ເປັນຄລິບທີ່ທາງກຳພູຊາໄດ້ຍິງເຂົ້າມາຫາທາງປະເທດໄທເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາໄປຊົມຄລິບໄປນຳກັນເດີ. ວັນທີ 3 ຂອງການສູ້ຮົບຊາຍແດນໄທກຳພູຊາເປັນໄປຢ່າງດຸເດືອດຄ່ະ ແລະ ວັນນີ້ມີຂ່າວວ່າກຳພູຊາຕຽມງັດໄມ້ເດັດ ໃຊ້ຂີປະນາວຸດຍິງໄລຍະໄກລທີ່ຮຽກວ່າ PHL-03 ໄກລເຖິງ 130 ກິໂລເມດ ຖະຫຼົ່ມໄທຄ່ະ. ແລະ ເພຈ Army Military Force ລາຍງານເອົາໄວ້ເມື່ອຊ່ວງເຢັນທີ່ຜ່ານມາວ່າດ່ວນ ກອງບັນຊາການກອງທັບໄທຢືນຢັນເມື່ອເວລາ 16 ນາລິກາ ໄປຕວດເຈີລົດດາວທຽມ ແລະ ລົດອົງປະກອບຂອງຈະຫຼວດຫຼາຍລຳກ້ອງ PHL-03 ເດີນທາງເຂົ້າພື້ນທີ່ໃນພື້ນທີ່ຈັງຫວັດກຳປົງທົມຮຽບຮ້ອຍແລ້ວຄ່ະ. ໂດຍຂີປະນາວຸດ PHL-03 ຂີປະນາວຸດຍິງຖະຫຼົ່ມເປົ້າໝາຍໄລຍະໄກລຈາກຈີນທີ່ກຳພູຊາຕຽມນຳມາໃຊ້ ຖືວ່າເປັນອາວຸດທີ່ມີພະລັງທຳລາຍລ້າງສູງຄ່ະ ແລະ ນອກຈາກນີ້ມັນສາມາດຍິງຈະຫຼວດພ້ອມກັນໄດ້ເຖິງ 12 ລູກ ພາຍໃນເວລາໄມ່ເຖິງ 1 ນາທີນະຄະ. ພໍບອກວ່າຍິງໄລຍະໄກໄດ້ສູງສຸດເຖິງ 130 ກິໂລເມດ ກໍຕ້ອງມາດູກັນຕໍ່ຄ່ະ ວ່າພື້ນທີ່ທີ່ເຝົ້າລະວັງສູງສຸດ 11 ຈັງຫວັດຂອງປະເທດໄທ ທີ່ຢູ່ໃນລັດສະໝີຈະຫຼວດ PHL 03 ຢູ່ພື້ນທີ່ໄຫນບ້າງ. ຈະເຫັນເລີຍນະຄະວ່າຕັ້ງແຕ່ອຸບົນລາຊະທານີໄກໄປຈົນເຖິງນະຄອນລາຊະສີມາຄ່ະ. ອຸບົນລາຊະທານີຕ້ອງລະວັງທຸກອຳເພີ ໂດຍສະເພາະໂຊນໃຕ້ ແລະ ໂຊນຕາເວັນອອກ ເຊັ່ນດຽວກັນກັບສີສະເກດ, ສຸລິນ, ບຸລີຣຳ ທຸກອຳເພີເຊັ່ນດຽວກັນ, ຊຶ່ງບຸລີຣຳນີ້ຈະລວມສະໜາມບິນ ແລະ ສະໜາມແຂ່ງລົດດ້ວຍນະຄະ. ສ່ວນສະແກ້ວ, ຈັນທະບຸລີ ແລະ ຕຣາດກໍທຸກອຳເພີ, ຊຶ່ງຕຣາດນີ້ຈະລວມເກາະຊ້າງ ແລະ ເກາະກູດຄ່ະ. ສ່ວນຍະໂສທອນນະຄະ ນັ້ນກໍຄືທີ່ອຳເພີມະຫາຊະນະໄຊ ແລ້ວກໍຄໍວັງ. ສ່ວນທີ່ຮ້ອຍເອັດຈະມີຫຼາຍອຳເພີຄ່ະ, ທັງອຳເພີກະເສດວິໄສ, ສຸວັນນະພູມ, ປະທຸມລັດ, ໂພນກລາຍ, ໜອງຢີ, ພະນົມໄພ, ເມືອງສວງ, ມະຫາສາລະຄາມທີ່ອຳເພີພະຍັກຄະພູມພິໄສ, ສ່ວນນະຄອນລາຊະສີມາທີ່ອຳເພີເສີງສາງ, ຄອນບຸລີ, ໜອງບຸນມາກ ແລະ ກໍຫ້ວຍຖະແຫຼງຄ່ະ. ຢ່າງທີ່ບອກເລີຍຄ່ະວ່າມັນພໍຍິງໄລຍະໄກໄດ້ ມັນຈະໄປຄອບຄລຸມພື້ນທີ່ທັງໂຮງພະຍາບານ, ສະໜາມບິນ ແລ້ວກໍພື້ນທີ່ທີ່ເປັນເມືອງໃຫຍ່ ມັນຈະສ້າງຄວາມໄມ່ປອດໄພນະຄະ ເພາະວ່າການປະທະກັນຈະໄມ່ໃຊ່ທາງທະຫານ ແລ້ວກໍທາງຊາຍແດນເທົ່ານັ້ນ ແຕ່ຈະລາມໄປເຖິງພື້ນທີ່ທີ່ມີປະຊາຊົນຢູ່ອາໄສເປັນຈຳນວນມາກຄ່ະ. ນີ້ແຫຼະພີ່ນ້ອງ ຄືມາລອບນີ້ນະ ທາງກຳປູເຈຍນະ ຄືໄດ້ອາວຸດທີ່ຂ້ອນຂ້າງໜັກເນາະພີ່ນ້ອງເນາະ ໄຫນຈະເປັນໂດຣນພີຊີບ ໄຫນຈະເປັນຂີອາວຸດທີ່ແບບວ່າຂ້ອນຂ້າງຮຸນແຮງເນາະພີ່ນ້ອງເນາະ ຄືເປົ້າໝາຍນັ້ນກໍຄືຍິງເຂົ້າມາຫາປະຊາຊົນເນາະພີ່ນ້ອງເນາະ ແບບວ່າພໍເບິ່ງແລ້ວ ໂອ້ຍ ພີ່ນ້ອງ ສາວຕຸກເອງກໍຕ້ອງຂໍສະແດງຄວາມເປັນຫ່ວງເປັນໃຍເຖິງພໍ່ແມ່ປະຊາຊົນໄທທຸກຄົນເນາະພີ່ນ້ອງເນາະ ຂໍໃຫ້ທາງພໍ່ແມ່ປະຊາຊົນໄທນະ ອອກຈາກສະຖານທີ່ເນາະພີ່ນ້ອງເນາະ ໄປຢູ່ບ່ອນທີ່ປອດໄພເນາະພີ່ນ້ອງເນາະ ເພາະວ່າຕອນນີ້ນະ ທາງກຳປູເຈຍກໍມີອາວຸດທີ່ຂ້ອນຂ້າງໜັກເລີຍເນາະພີ່ນ້ອງເນາະ ແຕ່ວ່າທັງນີ້ທັງນັ້ນ ຄືສາວຕຸກເອງຍັງເຊື່ອໝັ້ນໃນທະຫານໄທຄືເກົ່າເນາະພີ່ນ້ອງເນາະ ເຖິງທາງກຳປູເຈຍຈະມີອາວຸດທີ່ໜັກ ອາວຸດທີ່ໃໝ່ທີ່ໜັກ ແຕ່ສາວຕຸກເຊື່ອໄດ້ເລີຍວ່າ ທາງທະຫານໄທກໍຈະມີອາວຸດທີ່ໜັກເໜືອກວ່າກຳປູເຈຍຢ່າງແນ່ນອນເນາະພີ່ນ້ອງເນາະ ເພາະວ່າສາວຕຸກເຊື່ອໝັ້ນໃນທະຫານໄທ 100% ເນາະພີ່ນ້ອງເນາະ ເພາະວ່າທາງທະຫານໄທນະ ທາງອາວຸດມີໜັກກວ່າທາງກຳປູເຈຍຢ່າງແນ່ນອນ ແລະ ໄຫນຈະເປັນການສູ້ລົບຂອງເພິ່ນ ເປັນການຕໍ່ສູ້ຂອງເພິ່ນເນາະພີ່ນ້ອງເນາະ ເພິ່ນກໍໄດ້ຜ່ານການຝຶກຝົນອອກມາ. ຈັ່ງໃດສາວຕຸກເອງ ແລະ ຄົນລາວທຸກຄົນຈະຄອຍຕິດຕາມສະຖານະການຢູ່ຕະຫຼອດເວລາເນາະພີ່ນ້ອງເນາະ ແລະ ສາວຕຸກເອງກໍເຊື່ອໝັ້ນໃນທະຫານໄທ ແລະ ໃນອາວຸດໄທເນາະພີ່ນ້ອງເນາະ ວ່າຈະຕ້ອງເອົາຊະນະກຳປູເຈຍໄດ້ຢ່າງແນ່ນອນເນາະພີ່ນ້ອງເນາະ. ຈັ່ງໃດສາວຕຸກເອງ ແລະ ຄົນລາວທຸກຄົນກໍຂໍເປັນກຳລັງໃຈໃຫ້ທາງທະຫານໄທ ແລະ ຄົນໄທຢູ່ຕະຫຼອດເວລາເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ, ສະຫວັດດີຄ່ະ.